Hi friends, welcome to my new vlog. Friends, ଏବେ ଆମେ ଖାଇ ଖୁଆ କରି ସାରି ସୁରା ଦେଲୁନୁ ଜଷ୍ଟ ନାଉ। ବସ୍ ଚିଲ୍ କରୁଛୁ ଆମେ। ଖାଲି ଚିଲ୍ କରୁଛୁ, ଜଷ୍ଟ ମଜା ଗୁଟେ କରୁଛୁ। ଏବେ ଜଷ୍ଟ ଏନ୍ତା ଆମେ ଭାବୁଛୁ ଦୁଇ ଜଣ ଅନ୍ତାକ୍ଷରୀ ଖେଲମୁ ଏବେ। ତ କିଏ ଜିତବା ଦେଖମା। କାମ୍ ଧାମ୍ ନିନ, ଏବେ ଟିକେ ରେଷ୍ଟ କରୁଛୁଁ। ତ ଷ୍ଟାର୍ଟ ମୁଇଁ କରୁଛେଁ ପହେଲା। ଆଉ ହେନ୍ତା ହିଁ ତ ସେ ବେଠେ ବେଠେ କହେଲେ ହେଟା କ୍ୟା କରେ କୁଛ କାମ, ହେଟା ତ M ଥି ପଡ଼ସି, ମ ଥି। ତ ମୁଇଁ ଗାଇ ଦଉଛେଁ ପହେଲା, ହେଲା, ମୁଇଁ ଗାଇ ଦଉଛେଁ, ହେଲା, ହେଲା। ନାଇଁ, ନାଇଁ, ହଁ, ଚାଲ୍, ମୁଇଁ ଗାଇ ଦଉଛେଁ, M ଥି ନି କି ଅଲଗା ଯେନ୍ଥି ହେଲେ ଗୁଟେ ଗାଇ ଦଉଛେଁ, ହେଲା, ପହେଲା ଷ୍ଟାର୍ଟ। ହାଡ଼ିଆ ବାଲି ମୋର୍ କୁସୁନା ବାଲି, ହାଡ଼ିଆ ବାଲି ମୋର୍ କୁସୁନା ବାଲି। ସେନୁ କାଣା କହେସନ୍ ବେ? ଦିଲ୍। ଆବେ, ଏନ୍ତା ନାଇଁ କହନ୍। ହାଡ଼ିଆ ବାଲି ମୋର୍ କୁସୁନା ବାଲି, କୁସ୍ନା ବୁଲେ ଉଧାର ଦେଇଥା, ମନେ ଟଙ୍କା ପଇସା କିଛି ନାଇଁ ନ, ମୋର୍ ଦିଲ୍ ନେଇ କୁସ୍ନା ଦେଇଥା। ଥା ଥି ଗା ବେ। ଥ, ଥ, ହଁ। ଥା ଥି କେନ୍ ଗାନା? ଯେନ୍ ଗାନା ବି ଗା। ହେଁ? ଯେନ୍ ଗାନା ବି ଗା। ଥା ଥି କାଏଁ ଗାନା ଗାଇମି? ଥା ଥି, ଥା ଥି, ଥା ଥି। ଗା। T, ତ ଥି ଲଗାଇ ଦେ, ତ ଥି ଲଗାଇ ଦେ, ତ ଥି ଲଗାଇ ଦେ। ତୋତେ ଦେଖଲା ଦିନୁ ମୋର୍ ଦିଲ୍ କେ ରାନୀ। ଗିଜାଣ, ଗିଜାଣ। ଗା ବେ ହେଟା। ତୁଇ ଗିଜାଣ, ଗିଜାଣ ନି କହ। ଆଚ୍ଛା, ଗା। ତୋତେ ଦେଖଲା ଦିନୁ ମୋର୍ ଦିଲ୍ କେ ରାନୀ। ଦିଲ୍, କାଣା କହ? ତୋର୍ ଲାଗି ମୋର୍ ଦିଲ୍ ଦିୱାନା, ମୋର୍ ଦିଲ୍ ଦିୱାନା ହେଲା। ବିଲିଭ କର ଲୋ, ମାନି ଯା ଲୋ। ମାନି ଯା ଲୋ। ମୁଇଁ ବି ତ ତୋର୍ ଲାଗି ମୁଇଁ ଦିୱାନା। ତୋର୍ ଲାଗି ମୁଇଁ ଦିଲ୍ ଦିୱାନା। ତୁଇ ଜାନିଥା ଇ ଲଭ୍ ରାଜେ। ତୋତେ ମୁମତାଜ ବନାବା। ତୋତେ ମୁମତାଜ ବନାବା ଇ ଦେଶୀ ପିଲା। ଲାଲ ଲାଲ ଲିପଷ୍ଟିକ କିଏ ଘିନି ଦେଲା ରେ? ଟେଂ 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 ଟେଂ। ସେନୁ। ଲାଲ ଲାଲ ଲିପଷ୍ଟିକ କିଏ ଘିନି ଦେଲା ରେ, କିଏ ଘିନି ଦେଲା ରେ, କିଏ ଘିନି ଦେଲା ରେ, କିଏ ଘିନି ଦେଲା ରେ, କିଏ ଘିନି ଦେଲା ରେ? ଲାଲ ଲାଲ ଲିପଷ୍ଟିକ ମୋର୍ ବୁଆ ଘିନି ଦେଲା ରେ। ସାବାସ୍। ଟେଂ ଟେଂ ଟେଂ। ର ଥି। ରସବତୀ ବିଲାସ। ଆହା। ରସବତୀ ବିଲାସ। ହଁ। ମତେ ଧରେଇ ଦେଲ ଧନ ଦେଶୀ ଗିଲାସ, ରସବତୀ ବିଲାସ। ଆଘ ଦେଖୁଥିଲେ ଚୁମା ଦଉଥିଲ, ଆଘ ଦେଖୁଥିଲେ ଚୁମା ଦଉଥିଲ, ଏବେ ଦେଖି କରି କାଏଁ ଯେ ମୁହୁଁ ଫୁଲାସ, ରସବତୀ ବିଲାସ, ହେ ରସବତୀ ବିଲାସ। କହ ଦେବେ ତୁଇ, ସ ଥି। ସ ଥି। ସପନ ସହରେ ଗୋଟେ କରିଛି ଘର, ନିଜ ରାଇଜରେ ମୋ ନିଜ ଘର। ତୁଇ ଯେନ୍ତା ଯେନ୍ତା ଗାଇ ଦଉଛେ ଦେଖୁଛୁ। ବନେଇ ବନେଇ ଯେନ୍ଟା ଅଛେ କେନା ହେଟା। सात समुंदर पार मैं तेरे पीछे पीछे आ गई, मैं तेरे पीछे पीछे आ गई। ଇ। ଇ ଥି। ଇ ବୟସ ଧରି ଅଛେ କାଏଁ ବେମାର। ଇ ବୟସ ଧରି ଅଛେ କାଏଁ ବେମାର। ଡାକ୍ତର ଡାକ ଗୋ, ଫୁକା ଝୁରା ଜଲଦି କର। ଆବେ ଡାକ୍ତର ଡାକ ଗୋ, ପଇସା ପତର ଯୁଗାଡ଼ କର। ଗୁନିଆ କେ ଡାକ ଗୋ, ଫୁକା ଝରା ଜଲଦି କର। କର, ଭଲସେ କର। ଦେନ୍ ର ନାଇଁ ଜାନୁ। ହଏ ଗୋ କ୍ୟାମେରା ବାଲା, ଫଟୋ ଗୁଟେ ମୋଟା ଉଠେଇ ଦେ। ଫଟୋ ଗୁଟେ ମୋଟା ଉଠେଇ ଦେ। ଏ ମୋର୍ ସପନ ସୁନ୍ଦୁରୀ, କେନ୍ତା ଫଟୋ ହେବୁ କହିଦେ, କେନ୍ତା ଫଟୋ ହେବୁ କହିଦେ। ଫୁଲ୍ ସାଇଜ୍ ହେବୁ କି? ଭଜନ ଗାଏମା। ମାଗୋ ମୋର୍ ମା ସମଲେଇ, କାଏଁଯେ ଅଛୁ ମୁହୁଁକେ ଫୁଲେଇ। ଗା ବୋ। ରଞ୍ଚେ ରଞ୍ଚେ ଆମେ ମା ତୋର୍ ଛୁଆ, ରଞ୍ଚେ ରଞ୍ଚେ ଆମେ ମା ତୋର୍ ଛୁଆ, ତୋର୍ ବିନା ଯିମୁ ଆରୁ କାହିଁ। ଗୋ ମା ଗୋ, ମାଗୋ ମୁହୁଁକେ ଫୁଲେଇ, ମାଗୋ ମୋର୍ ମା ସମଲେଇ, କାଏଁଯେ ଅଛୁ ମୁହୁଁକେ ଫୁଲେଇ। ତ ଫ୍ରେଣ୍ଡସ୍ ମାନେ, ଆମେ ଇଟା ଏବେ ଲାଷ୍ଟ ଗାନା ଗାଇକରି ପୂର୍ଣ୍ଣାହୁତି ଦେଇଦମୁ କହୁଛୁ। ପୂର୍ଣ୍ଣାହୁତି ଦେଇଦମୁ କହୁଛୁ। ଆଉ ଶୋଇମୁ ଏବେ, ଟାଇମ୍ ହେଇଗଲାନ, 11 ବଜବା ଆଦେ। ତ କାଣା କାଣା କହୁଛନ୍ ଯେ ଶୁନୁ ଦୁଇଟା ଆଉ ଚଲ୍ ଷ୍ଟାର୍ଟ କର। ଆରେ ଶିକାର ତୁନେ ଆମର୍ ରହିଛେ ମନ ଗୋ, ଜଲଦି ଆନ। ନାଇଁ ରୁଚେ ଆମକୁ ଆର୍ କେନ୍ସି ତୁନ ଗୋ, ଜଲଦି ଆନ। ଆରେ ଖସି ହେଉ କି ଗରା ହେଉ ରେ ଗରା ହେଉ, କୁକରା ହଉ କି ପେଠି ହଉ ରେ ପେଠି ହଉ, ତେହେରୁ ଆମକୁ ଡକରା ହଉ ରେ, ତେହେରୁ ଆମକୁ ଡକରା ହଉ ରେ, ତେହେରୁ ଆମକୁ ଡକରା ହଉ। ଆରେ ଶିକାର ତୁନେ ଆମର ରହିଛେ ମନ ଗୋ, ଜଲଦି ଆନ। ନାଇଁ ରୁଚେ ଆମକୁ ଆର୍ କେନ୍ସି ତୁନ ଗୋ, ଜଲଦି ଆନ। ତ ଫ୍ରେଣ୍ଡସ୍ ମାନେ, ଆଜିର ଭିଡ଼ିଓ ଲାଗି ଏତ୍କି। ଫେର୍ ଭେଟ୍ ହେମା ଆଉ ଗୁଟେ ଭିଡ଼ିଓ ଥି। ତ କାଲ୍ ଫେର୍ ଭେଟ୍ ହେମା। ଆଜି ରଖୁଛୁଁ। Bye bye. Good night.